Hello guys, welcome to back Sambalpuri କିକ୍‌ରେ ଆପଣମାନଙ୍କର ସ୍ୱାଗତ। ତ ଆଜି ଆପଣମାନକେ ମୁଇଁ ବତାବାର୍ ଲାଗି ଚାହୁଁଛେଁ, ଗୁଗଲ୍ ଆକାଉଣ୍ଟର ପାସୱାର୍ଡ଼ କେନ୍ତା ଜାନସନ୍ ଯେ। ଆଉ ଆପଣମାନକେ ପହଲା ତ ଗୁଗଲ୍ ଆକାଉଣ୍ଟ, ଫେସବୁକ୍ ଆକାଉଣ୍ଟ ଆଉ ଇନଷ୍ଟାଗ୍ରାମ ଆକାଉଣ୍ଟର ପାସୱାର୍ଡ଼ ବି ସେଠାରେ ମିଲି ଯାଇପାରେ। ଆଉ let's start କର୍ମା ଭିଡ଼ିଓକେ। ଆଉ ପହଲା ତ ଜିମେଲ୍ ଆଇଡି, ତ ଜିମେଲ୍ ଆଇଡି ଉପରେ ଯିମା ଆଉ ଆପଣ ଚ୍ୟାନେଲ୍‌ର ଲୋଗୋକେ ଟଚ୍ କର୍ମା ଆଉ Google account, your Google account ନି ଲେଖା ହେଇଛେ, ସେ ଲଗେ ଆମେ କ୍ଲିକ୍ କର୍ମା। କ୍ଲିକ୍ କର୍ମା। କ୍ଲିକ୍ କରି ସାରଲା ପରେ ଗାଇସ୍, ମୁଇଁ ଡାଟା ବନ୍ଦ କରିଛେ, ଡାଟା ଅନ୍ କରିଦେସି। ହୋମ୍ ସ୍କ୍ରିନ୍‌କେ ଆସ୍ଲା ପରେ personal information, data and private ଆଉ ସିକ୍ୟୁରିଟି, 4 ନମ୍ବର ସିକ୍ୟୁରିଟି ଥି ଆମେ ଯିମା। ଆଉ ସିକ୍ୟୁରିଟି ଗଲା ପରେ ଇ ପ୍ରକାର ଇଣ୍ଟରଫେସ୍ ଆପଣମାନକେ ଦେଖବାକେ ମିଲବା। ଆଉ ତଲକେ ଟିକେ ଯିମା, ପାସୱାର୍ଡ଼ ମ୍ୟାନେଜର ଲେଖା ହେଇଛେ, ତ ଆମେ ଏଠାନେ କ୍ଲିକ୍ କର୍ମା। ଆଉ ଆପଣମାନେ ଦେଖିପାରୁଥିବେ ଯେ ଏଠାନେ ପାସୱାର୍ଡ଼ ମ୍ୟାନେଜର ତଲେ ଲେଖା ହେଇଛେ google.com, Instagram ଆଉ ଇଟା ମାନେ ଲେଖା ହେଇଛେ। ତ ଏଥିରେ ପାସୱାର୍ଡ଼ ଆପଣମାନେ ଦେଖିପାରୁଥିବେ। ଗୁଗଲ୍ ପାସୱାର୍ଡ଼ ଆମକୁ ଜାନବାର୍ ଅଛି, ଫିଙ୍ଗରପ୍ରିଣ୍ଟ ମାଗୁଛେ, ତ ଦେଇଦେମା। ଖୋଲିଲା ପରେ ତ ଆପଣମାନେ ଦେଖିପାରୁଥିବେ, ଇ ପ୍ରକାର ଇଣ୍ଟରଫେସ୍‌ରେ ଆପଣମାନେ ଏଠାନେ ଦେଇଛେ। ଆଉ ଆପଣମାନକେ ଇ ଭିଡ଼ିଓ ଭଲ୍ ଲାଗଲା ବୋଲେ ଲାଇକ୍ ଆଣ୍ଡ ସେୟାର କରବେ, ଆଉ ପାସୱାର୍ଡ଼ ଦେଖିଥିବେ ବୋଲେ ସେୟାର ଟିକେ, କମେଣ୍ଟ ଟିକେ କରବେ, ନୋଟିଫିକେସନ୍ ଟିକେ ମିଲସି। ଆଉ thank you so much.